कोट ज्ञान साधारण ज्ञान बहुत कम मोर अनुकूल गाड़ी जाऊँगी टोकाटे एपर्यंत देखा नहीं चंद्र मत बारंबार फोन करछि कि उत्तर देवी मु भाभी पारुनी सूर्य काई केते व्यस्त होच कहले से संग संग आसी पहुंचबनी तू गोटे काम करे सूर्य बरयात्री गाड़ीटा तू आगे पठेई दे अरे कोठ हेलानी कौन करुछि आर्टिस्ट फोन करबनी एते दायित्व हिनी तार बो तू केवल गेला करी ताको लागम छड़ा कर दिचु से समय ज्ञान भूली जाउची गाड़ी घोड़ा कथा बाटे जदि किछि असुविधा हेतिबो ताले से फोन करि पाइ नथिबो सेति भाई एते व्यस्त होले कोन चलिबो हां एई बुझे आसीबो ए सूर्य तू आगे बरयात्री जिबार व्यवस्था कर हां बो तू तासो तो बेसी गपिबुनी नहीं शीघ्र शीघ्र बारुआ पानी रे गाधवा व्यवस्था कर मुए संगे संगे आछी हैला माँ हे कथाटा को माउ केते घोड़ेबी टोकाटा मन रे कौन अच्छे के जाने जेते तोर फोन कला बेले को हाँ हाँ कही काटी दउची जदि तो मन कथा आउ का को न कहि परलु नाही तू तो मते कहि पारि थांतु ना बो 15 दिन होला दिल्ली रु फेरलुनी बोले तू मते फोन करी जणैलु हेले घर को न आसी कोठी रहिलु कोन कलु तू जानिचो तो पई आमे माने जे केते व्यस्त होचो तू चल चल आगे बाड़ुआ पानी रे गाधेई पड़िबो बर बेस साजिबो कारण बर अनुकूल बेल परा गडी जाउची अरे हां ए बो ए बाहागरटा तू बंद कर दे कोन कहिलो बाहागर बंद करी देबी हां बो अरे तो मुंड कोन खराब होई गलै ना को बरयात्री माने गलले बेरी चंद्र बारंबार फोन करूचे आ तू कहछ कोन ना बाहागर बंद करी दे अरे मु कहली परा ए बाहागरटा बंद कर दे ए बाहागर हेई परिबनी काई के हेई परिबनी मो सौभाग्य मु तते तो बहु पचारुचे काई के बाहागर हेई परिबनी काई कि ना मु बाहाई सारी आउ जदि तोर विश्वास होनी एई देख मो स्त्री आसुची प्रतीक्षा बो को प्रणाम करो ए सब मु जहा देखु जे सब सत ना स्वप्न सतरे तू बाहा हे जाइछो हां बो आज के वर्ष होला मोर बाहागर सरीछि आ सम्मति रे तू बाहा हेइछो अरे निज इच्छा रे विवाह करबा पूर्वरु थरुटे तू लग्न कथा चिंता करिछो तोरी पई से बाड़ुआ पानी रे गाधेई मंगुळा हेई बसिछि तोरी हातरु टपाई सिंदूर पिंदिबा पई से जातक परि चाहि रहिछि कोन हबा लग्नर भविष्यत मंगुळा कन्या बा हबो केमिति ता परिवार लोक माने जते बेले जानिबे ताहाले कोन कहिबे से माने मते तो बौर मान सम्मान सब चाली जिवो ए सौभाग्य ए प्रतीक्षा को विवाह करबा पूर्वरु थरुटे लग्न कथा चिंता करिछो बो अनेक थर चिंता करी ससरे ए निष्पत्ति नैछि एता बड़ बड़ निष्पत्ति नबा पूर्वरु तो बौ को थरुटे तू पचारि परिलु तू मते परिस्थिति बाध्य कला ए परिस्थिति तते बाध्य कला परिहासा मु कहि परिलु तू खाली एतिकी जानि था तो को सौभाग्य जहा करिछु सब मु कहबी तू जहा करिछु भूल करिछु सुन सौभाग्य कथाटा केही किछि जानिबा आगरो ए प्रतीक्षा हाथ धरि ले जा ता घरे छाड़ी दे ता चलिबा पई जेते टंका दरकार हबो मु देबी ए देवी मां मोर टंका प्रति लोभ नहीं कि सिंदूर प्रति लोभ नहीं आपण को पुए पत्थर देरे सिंदूर दे पत्थर टिकु देवी करि देछ आपण मां चलंती देवी प्रतिमा मां हे देवी प्रतिमा मां ए हत भागरे तो आपण को हाथ जोड़ी गुहारी करूछि मां आपण को पुआ देइतबा सिंदूर जदि पत्थर देहरे शोभा पाउनी ताला सतमा
তোতে ন জনে এমিতি বাহাবাটা ঠিক হইনি তো যদি লাগুছে প্রতীক্ষা সহিত মু বাহাই ভুল করেছি তাহলে তু প্রতীক্ষার মথার সিন্দুর পচিতেই তাকে এই ঘর বাহার করে দেলবু বাহার করতে বউ বরযাত্রী গাড়ি পঠাই দিয়েছি আরে তুই সৌভাগ্য সহিত গপ্প মারুছু আরে শীঘ্র বাড়ুয়া পানিরে গাধেলে সে বড় বস হব পরা সূর্য এ বাহাঘর তু বন্ধ করিদে কিন্তু কাহিকি সৌভাগ্য বাহা হই সারিছে ଆଉ ଛିଡ଼ାଇ ରହିଲ କାହିଁକି ଯାଅ ଦେଢ଼ଶୁରକୁ ଟିକେ ପ୍ରଣାମ କରି ଦିଅ ତୁ ତୁ ଏଠି ପ୍ରତୀକ୍ଷା ସିଏ ମୋ ସ୍ତ୍ରୀ ତା ଛୁଆର ବାପ ମୁଁ না এইটা কোনো কলঙ্কিনী চরিত্রহীন এইটাকে বিদায় কর তা নহলে আমরা মান সম্মান সবু চালি দিব তামানে ঝিওকে তো কোন চিহ্নিছো আরে চিহ্নিতে কোন এই ছেইটা ঝিওটাকে মু কন্যা আসনে চাকরি দিছিলি অনেক পুଅ সহিত সম্পর্ক রাখিলা বলে এইটাকে মু বিদায় করদেলি আলো এ চরিত্রহীন সেছরে মোরি ভাইকে ফসাই দেলো সৌভাগ্য সূর্য যা কହୁଛି এ কথা কোন সত্য আরে নর্দমা যেତେବେଳେ ଗଙ୍ଗାରେ ମିଶି ଗଙ୍ଗା ହେଇ ସାରିଛି ମୁଁ ତାକୁ ଚରିତ୍ରହୀନ କହିବି କାହିଁକି ସେ ଚରିତ୍ରହୀନ ହଉ କି କଳଙ୍କିନୀ ହଉ ଯେତେବେଳେ ତା ମଥାରେ ମୁଁ ସିନ୍ଦୁର ଦେଇ ସାରିଛି ସିଏ ହଉଛି ମୋ ସ୍ତ୍ରୀ ଆଉ ଏଇ ଘରର କୁଳବଧୂ নাই এভাবে চরিত্রহীন কেবে এ সামন্তায় কুলবধূ হই পারে না এ চরিত্রহীন তুমি মা পুଅଠୁ ଯିବ না তন্টি ଯିବି শেষ ଏ କରିଦେ ଭାଇ ପ୍ରତୀକ୍ଷାକୁ କିଛି କହନି ନହେଲେ ମୁଁ ଭୁଲିଯିବି ତୁମ ବଡ଼ ଭାଇ ବୋଲି ଆଉ ଥରେ ଯଦି ତମେ ବଡ଼ ଭାଇକୁ ଅପମାନ କରିବ ମୁଁ ବି ଭୁଲି ଯିବି ତମେ ମୋ ଝିଅ ଭାଇ ବୋଲି ଠିକଣା ନଥିବା ଝିଅକୁ ବାହା ହେଇଗଲ ଯେ ନା ସାରା କିଏ କେତେ କ'ଣ କହୁଛନ୍ତି ସେ କଥା ଚିନ୍ତା ନ କରି ବଡ଼ ଭାଇକୁ ଅପମାନ ଦଉଛ ଏଇ ବଡ଼ ଭାଇ ନିଜେ ବିବାହ ନ କରି ଅକ୍ରାନ୍ତ ପରିଶ୍ରମ କରି ଆମକୁ ମଣିଷ କରୁଛନ୍ତି এই সোসাইটিরে সমস্ত রায় পরিবারর ଗୋଟେ ସ୍ୱତନ୍ତ୍ର ଇମେଜ ତିଆରି କରୁଛନ୍ତି ତମେ ତାଙ୍କୁ ଅପମାନ କରୁଛ ଏ ମୋ ସ୍ତ୍ରୀ କିଛି ଅପମାନ କରିବ ମୁଁ ଜାତକୁ ବରଦାସ୍ତ କରିବିନି ମୋ ନିଷ୍ପତ୍ତି ବିରୋଧ ଯିବାକୁ ଚେଷ୍ଟା କରନା କାହା ନିଷ୍ପତ୍ତି ସରସତ୍ୟରେ ଇଚ୍ଛା ମୃତ୍ୟୁ କରିବା ପାଇଁ ମୁଁ ବାଧ୍ୟ ନୁହଁ এই, ଗୋଟେ ଅର୍ଥ ଶୂନ୍ୟ ଭୀଷ୍ମ ହେବାକୁ ଚେଷ୍ଟା କରନି ନିଜ ପ୍ରତିଜ୍ଞାରୁ ଓହଳି ଯାଅ ପ୍ରଶ୍ନ ଉଠୁନି ପ୍ରତୀକ୍ଷା ଏଇ ଘରେ ରହିବ ପ୍ରତୀକ୍ଷା ଆସ এই, ଆଉ ଗୋଟେ ପାଦ ଉଠେଇବି ତ ଏଇଠି ତଣ୍ଟି ଚିପି ମାରିଦେବି ଏ ଭାଇ ପ୍ରତୀକ୍ଷାକୁ କିଛି କହିବାକୁ ଚେଷ୍ଟା କରନା ନହେଲେ ମୁଁ ଭୁଲିଯିବି ତୁମ ବଡ଼ ଭାଇ ଆଉ ଏଇ ଘରେ ଗୋଟେ କୁରୁକ୍ଷେତ୍ର ସୃଷ୍ଟି କରିଦେବେ ଏ ସୂର୍ଯ୍ୟ ସୁମନ୍ତ ରାୟ ତମେ ଏଇ ଘରର ବଡ଼ ପୁଅ ହେଇପାର ସତ ହେଲେ ଏଇ ଘରେ ନିଷ୍ପତ୍ତି ନେବାର ଅଧିକାର ତମର ନାହିଁ ଏ ଘରେ ପ୍ରତ୍ୟେକ ନିଷ୍ପତ୍ତିର ଅଧିକାରୀ ହେଉଛି ମୋ ବୋଉ ବୋଉ ଯଦି ପ୍ରତୀକ୍ଷାକୁ ଏଇ ଘରୁ ବାହାରିବା ପାଇଁ କହିବ ତାହେଲେ ମୁଁ ନିଜେ ନେଇ ତାକୁ ଛାଡ଼ି ଆସିବି ঠিক ଅଛି ଭାଇ ঠিক ଅଛି ଏ ବୋଉ ଏ ଘରର ଅଧିଷ୍ଠାତ୍ରୀ ଦେବି ତୁ ବାପା ମରିଗଲା ପରେ ଏ ଘରେ ଯାହା ହୁଏ କେବଳ ତୋରି ନିଷ୍ପତ୍ତିରେ ହୁଏ ଆଜି ଏ ସମୁଦ୍ରାୟ ଖାନଦାନ ପାଇଁ ମୋତେ ଗୋଟେ କଠୋର ନିଷ୍ପତ୍ତି ନେବାକୁ ପଡ଼ିବ ନେ ବୋଉ ତୋ ବଡ଼ ପୁଅ ଆଜନ୍ମ ବ୍ରହ୍ମଚାରୀ ତତେ ଗୁହାରି କରି କହୁଛି ତୁ ଏମିତି ଗୋଟେ ନିଷ୍ପତ୍ତି ନେ ଯେମିତିରେ ମୋ ମାନ ସମ୍ମାନ ଚାଲି ନ ଯାଉ ଏ ବୋଉ ମୁଁ ବି ତୋତେ କଥା ଦଉଛି ଲୋ ତୁ ଯାହା ବି ନିଷ୍ପତ୍ତି ନେବୁ ମୁଁ ହସି ହସି ମାନି ନେବି ହଁ ଆପଣଙ୍କ ପିଲାମାନେ ଯେତେବେଳେ ଆପଣଙ୍କ ନିଷ୍ପତ୍ତିର ବିଚାରକୁ ମାନି ନେଉଛନ୍ତି ମୁଁ ବି ଆପଣଙ୍କ ନିଷ୍ପତ୍ତିକୁ ମାନି ନେଉଛି ମା ହେଲେ ମା ନିଷ୍ପତ୍ତି ନେବା ପୂର୍ବରୁ ଏ ହତଭାଗିନୀଟା ହାତ ଯୋଡ଼ି ଗୁହାରି କରୁଛି ଏ ହତଭାଗିନୀ ପାଇଁ ଗୋଟେ କୂଳ ଅତଡ଼ା ଖାଉଛି ଆଉ ଗୋଟେ କୂଳକୁ ଆଖି ପାଉନି ମା ମୋଚେ ନଈରେ ମୋ ଜୀବନ ଡଙ୍ଗା ଆପଣ ଏମିତି ନିଷ୍ପତ୍ତି ନିଅନ୍ତୁ ଯେମିତି ମୋଚେ ନଈରେ ମୋ ଜୀବନ ଡଙ୍ଗାଟା ପୋଡ଼ି ନ ଯାଉ ମୋ ଜୀବନ ଡଙ୍ଗା নে বউ এথর বিচার করে নিষ্পত্তি নে বিচার কর বউ বিচার কর বিচার কর ବୋଉ বিচার কর বিচার কর বউ বিচার কর বিচার কর বউ বিচার কর বিচার কর ବୋଉ বিচার কর ହଁ ମୁଁ ବିଚାର କରିବି
ମୁଁ ବିଚାର କରି ନିଷ୍ପତ୍ତି ନେବି। ସୌଭାଗ୍ୟ ପ୍ରତୀକ୍ଷା ମତରେ ସିନ୍ଦୁର ଦେଇଛି ମାନେ ପ୍ରତୀକ୍ଷା ଏ ଘରର କୁଳ ବୋହୂର ସ୍ୱୀକୃତି ପାଇବ। ସୌଭାଗ୍ୟ ଏ ସମଗ୍ର ବଂଶର ମର୍ଯ୍ୟାଦା ହାନି କରିଛି ମାନେ ତା ବାପା ସମ୍ପତ୍ତିରେ ତାର ଭାଗ ନାହିଁ। ତୋ ସ୍ତ୍ରୀ ଆଜିଠାରୁ ଏ ଘରର ଦରଜା ମାଡ଼ି ପାରିବନି। ତୋ ସ୍ତ୍ରୀ ଛୁଆଙ୍କୁ ନେଇ ଏ ଘର ଛାଡ଼ି ତୁ ଚାଲି ଯା। चली चिपे लोपो चली चिपे तो विचार को माने तो निष्पत्ति को सम्मान दे मु ए घर छाड़ी चली चिपे ए घर संपत्ति कोठा बाड़ी रे कोथरे भी भाग बसैबे ए बो मु एमिति गोटे हतभागा अभिशप्त पुजे समय मते एमिति वनवास को पठेई देला छे गोटे पुह जन्म पाई मध्य देवी मार सेवारू वंचित हेली ए बो तू मते क्षमा करी देबु लो बो मते तू क्षमा करी देबु हे देवी माँ आपण माँ हिसाब रे एमिति गोटे विचार कले आपण को विचार रे मो मुंडटा आपे आपे नई जाउछे। माँ मु जदि आपण को अचानक आपण को पुओ जीवन को अच्छे महा भूल करिछि ताहले आपण मते क्षमा करे देबे माँ आपण मते क्षमा करे देबे। रकतार लेखा हुए संपर्कर गीत से गीत को गाइबा को जड़े धरे हाथ रकतार लेखा हुए संपर्कर गीत से गीत को गाइबा को जड़े धरे हाथ आखिया तो पर तला माटी अगणा दैव देछि लुह पाउना दैव तुला चला के रक्तर संपर्क रे पड़ी गली मु तो प्रेम रे पड़ी गली मु तो प्रेम रे तू एमिति निष्पत्ति नहीं कि ठीक कलुनी बहु सूर्य मु तम मानकर बहु सत सब परे भी मो भितर गोटे मनीष पुणी आछे। अरे गोटाए नारी आउ गोटे नारी प्रति मु केवल अन्याय विचार करि परिबिनी। ओ गोटे छोट लोकर झूठा पाई तू तो निज पुओ को निज ठारू दूरे देलु। ए प्रतीक्षा जगह जदि तो भौणी थांता ए प्रतीक्षा जगह जदि तो झियो थांता प्रतीक्षा जी जो जगह अच्छी ता प्रति मु केवल एते बड़ अन्याय करि परिबिनी। आ मो न्याय विचार करे मु जहाँ निष्पत्ति नेइछि ठीक निष्पत्ति नेइछि। हेले चंद्र भौणी लग्न पई ता पे की विचार करी निष्पत्ति देबो से मंगुला कन्या लग्न को बाहब किए सुमन लग्न को बाहा हबो ए सुमन लग्न पई बड़ बेस साजिबो ए सुमन तो बहुत आज असहाय है पड़ी रे तो बहुर मान सम्मान पई तते लग्न को बाहा को पड़िबो। नाई बहु मु पारिबि नहीं कोनसी परिस्थिति रे तो कथा मु रखि पारिबि नहीं। सुन सुमन तू जदि बड़ बेस साजी पालिंकी रे लबसो ताले तोरे बहुटा कोकेई रे बसिबो विष पे मरे जेबे मो मारी
এইটা কেবে হইপারিবনি, কেবে হইপারিবনি, কেবে নাই। এ ভাই ভাই ভাই, তুমি বুঝো। সুযোগ সুযোগ জীবନରେ থরে আসে। এই নারী মুহ দেখি নথিলা ব্রহ্মচারী ভাই যাহা কହୁଛି শুন। সৌভাগ্য ঘরু গলা, মু আজন্ম ব্রহ্মচারী। এ সবু সম্পত্তির মালিকাণী আম বউ। আরে বউ কথা মানি লগ্নকু বাহাই গলে এ সামত্রায়ের সমস্ত সম্পত্তি তো নারে হয়েଯିব। এই, মু তোতে কথা দউছি। তুমি সত কହୁଛ? আরে লগ্ন বেলা গড়ি যাଉଛି বড় বছ বুচ্চা। আরে প্রয়াগ কোন হইছি তুই রে সিরিয়াস জনা পড়ছো? সুমন সহিত লগ্নের বাহাঘর হই পারিবনি। আরে সূর্য মতে ফোন করছিলা, সবাইকে আসি পৌঁছ গলেনি। এমিতি কি বরযাত্রী গাড়ি পড়ে দেলেনি। হেলে সুমন বড় হই আসবার মানে কোন? সে যাও, সুমন সহিত লগ্নর বাহাঘর হইপারিবনি। সুমন শিশুপাল হই ফেরি যাও। গাঁ মুন্ডর মু সেমানকু ফেরাই দেবে। বহুত কিছু শুনিন ভাই ফেরাই দেবে। আর মো নিশ্চয় ফেরাই দেবে। প্রয়াগ প্রয়াগ আর মো কথা তো ঘটনাটা কোণ হইপারে মু কিছু বুঝিপারনি। আরে সুমন বড় হই আসবার মানে কোণ? সুমন ভଳି গোটে মধুয়া সহিত মু মো ভৌণী লগ্নর বাহাঘর করবি না। সুমন সহিত লগ্নর বাহাঘর অসম্ভব। ସବୁ ଅସମ୍ଭବକୁ ସମ୍ଭବ କରିବାକୁ ପଡ଼ିବ ଚନ୍ଦ୍ର। ମାଉସୀ ସୂର୍ଯ୍ୟ ତା ମାନ ସମ୍ମାନକୁ ଜଗି ଏଠିକି ଆସିବାକୁ ମନା କରିଦେଲା। ବାଧ୍ୟ ହୋଇ ମୁଁ ଆସିଲି। ଶେଷରେ ସୌଭାଗ୍ୟଟା ଆମକୁ ଏମିତି ଭାବରେ ଠକିଦେବ ଏ କଥା ଆମେ କେବେ ବିଶ୍ୱାସ କରିନଥିଲୁ। ହେଲେ ଆଜି କ'ଣ କହି ତମକୁ ଯେ ବୁଝେଇବି ମୋ ପାଖରେ କିଛି ଭାଷା ନାହିଁ। ଏ ଚନ୍ଦ୍ର, ଆମ ଦୁଇ ବଂଶର ସମ୍ମାନ ରକ୍ଷା କରିବା ପାଇଁ ଲଗ୍ନ ସହିତ ସୁମନର ବାହାଘର କରିବାକୁ ତମେ ଟିକେ ରାଜି ହେଇଯାଅ। କଣ କହିଲ ମାଉସୀ? ମୁଁ ଲଗ୍ନ ବୁଝେବି? ଆରେ ଲଗ୍ନ ସୌଭାଗ୍ୟ ସେ ଦୁହେଁ ପରସ୍ପରକୁ ଭଲ ପାଆନ୍ତି। ଏମିତିକି ସେ ଦୁଇ ଜଣଙ୍କର ବାହାଘର କରିବା ପାଇଁ ଆମେ ନିର୍ବନ୍ଧ କରିସାରିଛେ। ତାପରେ ବି ମୁଁ କେମିତି ଲଗ୍ନକୁ କହିବି ଯେ ତୁ ସୁମନକୁ ବାହା ହେଇଯା? ନାଇଁ ମାଉସୀ, ଏଇଟା କେବେ ବି ହେଇପାରିବନି। ସୁମନ ସହିତ ଲଗ୍ନର ବାହାଘର ଅସମ୍ଭବ। ଲଗ୍ନ ସୁମନ ଦି ଜଣ ବାଡୁଅ ପାଣିରେ ଗାଧେଇ ସାରିଛନ୍ତି। ସେ ଦି ଜଣଙ୍କର ବାହାଘର ନହେଲେ ସୁମନଟା ଶିଶୁପାଳ ହେଇଯିବ ଆଉ ମଙ୍ଗୁଳା କନ୍ୟା ଘରେ ରହିଲେ ଅଶୁଭ। ମାଉସୀ ଗୋଟେ ଅନ୍ଧ ନୀତି ନିୟମ ପରମ୍ପରାକୁ ମାନି ନେଇ ମୋ ଭଉଣୀର ଜୀବନକୁ ମୁଁ ବର୍ବାଦ ହେବାକୁ ଦେବିନି। ବରଂ ଭଲ ହବ ଆପଣ ଆପଣଙ୍କ ପୁଅକୁ ନେଇ ଚାଲି ଯାଆନ୍ତୁ। ନାଇଁ ନାଇଁ ପ୍ରୟାଗ ନାଇଁ। ସୁମନଟା ଶିଶୁପାଳ ହେଇ ଚାଲିଗଲେ ଆମ ମାନ ସମ୍ମାନ ଚାଲିଯିବ, ଆମେ ଲୋକ ହସା ହେଇଯିବ। ହେ ପ୍ରୟାଗ, ମୁଁ ତମକୁ କଥା ଦଉଛି, ତମ ଭଉଣୀ ଲଗ୍ନର କିଛି ବି ଅସୁବିଧା ହବନି। ସୁମନ ଆଉ ଲଗ୍ନ ନାଁରେ ମୋର ସବୁ ସମ୍ପତ୍ତି ମୁଁ ଉଇଲ୍ କରିଦେବି। ଧନ ସମ୍ପତ୍ତି ଲୋଭରେ ମୋ ଭଉଣୀର ଲାଇଫକୁ ସ୍ପଏଲ ହେବାକୁ ଦେବିନି। ତା ଛଡ଼ା ଯୋଉ ଖାନଦାନ ମା ଭାଇର ସମ୍ମାନକୁ ଖାତିର ନ କରି ପୁଅଟା ଗୋଟା ଷ୍ଟ୍ରିଟ୍ ଗାର୍ଲକୁ ବାହା ହୋଇଯାଏ, ସେଇଭଳି ସଂସାର ବିହୀନ ପରିବାରକୁ ମୋ ଭଉଣୀ ବୋହୂ ହେଇ ଯାଇପାରିବନି। ହେ ପ୍ରୟାଗ, ମୋ କଥା ଟିକେ ଶୁଣ ପ୍ରୟାଗ। ହାତ ଧରୁଛେ ପ୍ରୟାଗ। ହେ ମାଉସୀ କି ତମେ ଲୋକ ଉଚ୍ଚା କରନି ପ୍ରୟାଗ, ମୋ କଥା ଟିକେ ରଖ। ତମେ ଟିକେ ପ୍ରୟାଗକୁ ବୁଝେଇ ଦିଅ ଚନ୍ଦ୍ର, ଟିକେ ପ୍ରୟାଗକୁ ବୁଝାଅ। ମାଉସୀ ମୁଁ କାହାକୁ କଣ କହିବି ମୁଁ ନିଜେ ବି ବୁଝିପାରୁନି। ଆରେ ମୋତେ ଯେମିତି ଲାଗୁଛି ମୁଁ ଆଜି ଗୋଟେ ପଥର ପାଲଟି ଯାଇଛି। ହେ ଚନ୍ଦ୍ର, ତମ ବାପା ମଉସାଙ୍କୁ କଥା ଦେଇଥିଲେ ଲଗ୍ନକୁ ଆମ ଘରକୁ ବୋହୂ କରି ପଠେଇବା ପାଇଁ। କଥା ଦିଆନିଆ ହେଇଥିବା ମଣିଷ ଦି ଜଣ ସିନା ଆଜି ନାହାନ୍ତି, ହେଲେ ସେଇମାନଙ୍କ କଥା ରଖିଦେଲେ ତମ ବାପା ଆଉ ମଉସା ଆରପାରିରେ ଶାନ୍ତି ପାଇବେ। ନାଇଁ ମାଉସୀ ନାଇଁ, ସୌଭାଗ୍ୟ ଆମକୁ ଧୋକା ଦେଇଛି ମାନେ ଆମର ଆଉ କାହାରି ଉପରେ ବିଶ୍ୱାସ ନାହିଁ। ମୁଁ ଜାଣି ଶୁଣି ମୋ ଭଉଣୀକୁ ମୁନିଆ ଭିତରକୁ ଠେଲି ଦେଇପାରିବି। ଏ ମାଉସୀ କଥା ଟିକେ ଶୁଣ ଚନ୍ଦ୍ର। ମୁଁ ଆପଣଙ୍କୁ ହାତ ଯୋଡ଼ି ଅନୁରୋଧ କରୁଛି ମାଉସୀ, ନାଇଁ ନାଇଁ ଚନ୍ଦ୍ର, ଆପଣ ସୁମନକୁ ନେଇ ଫେରି ଯାଆନ୍ତୁ। ଚନ୍ଦ୍ର। ଏ ବାହାଘର ବନ୍ଦ କରିଦିଅନ୍ତୁ ପ୍ଲିଜ ମାଉସୀ, ପ୍ଲିଜ। ଏ ବାହାଘର କେହି ବି ହେଇପାରିବନି। ଚନ୍ଦ୍ର। ଏ ପ୍ରୟାଗ, ହଁ ଭାଇ, ଆସ ଆମେ ଯିବା। ପ୍ରୟାଗ ପ୍ରୟାଗ ତୁ ଚନ୍ଦ୍ରକାନ୍ତ ଜଗଦାଏ ଆଉ ପ୍ରୟାଗ ଜଗଦାଏ, ତମ ଭଳି ଗୋଟେ ଛୋଟ ଲୋକର ଭଉଣୀକୁ ବାହା ହବ ଅପେକ୍ଷା ଶିଶୁପାଳ ହେଇ ଫେରିଯିବା ବହୁତ ଭଲ। କଣ କହିଲୁ? ଆମେ ଛୋଟ
ছোট গাবে ଛୋଟ ଲୋକଠାରୁ ଆହୁରି କଦର୍ଯ୍ୟ ତମେ ମନେ ରଖ ଲୁହାକୁ ଗୋଇଠା ମାରିବା ପୂର୍ବରୁ ନିଜ ଗୋଡ଼ର ଦମ୍ଭକୁ ମାପି ଦେଖ Hold your tongue, Suman! ହେଇଯିବ Hold your tongue, Suman! Hold your tongue! But why ପ୍ରୟାଗ ଜଗଦେବ but why ମୋ ମାଆକୁ ତମେ ଅପମାନ କରିଦେଲ କେବଳ ତମ ସମ୍ମାନ ପାଇଁ ତମ ମଙ୍ଗୁଳା କନ୍ୟା ଲଗ୍ନ ପାଇଁ ମୋ ମା କଥା ମାନି ଲଗ୍ନକୁ ବିବାହ କରିବାକୁ ମୁଁ ରାଜି ହେଇଥିଲି ନହେଲେ ତମ ଭଳି ଗୋଟେ ଟାଣ୍ଡାଲେସ୍ ଘରେ ବାହା ହେବା ଅପେକ୍ଷା ଅନମ୍ୟାରେଡ୍ ହେଇ ରହିଯିବ ବହୁତ ଭଲ Suman, control yourself! ବି କଣ୍ଟ୍ରୋଲ ତମେ ମୋ ମାଆକୁ ଅପମାନ ଦେଇଛ ମାନେ ମୁଁ ତମକୁ ଛାଡ଼ିବିନି ଏ ସୁମା ତୁ ପଳେଇ ଯା ନାଇଁ, ତୁ ନାଇଁ, ପଳେଇ ଯା ସୁମା ନାଇଁ। ଏମାନଙ୍କର ଏତେ ସାହସ ସେ ତତେ ଅପମାନ କରିବେ ଏ ପ୍ରୟାଗ ଜଗଦେବ ଆମ ଘରର ଆଲିସିସନ କୁକୁର ପଛରେ ମାସକୁ ଯେତିକି ଖର୍ଚ୍ଚ ହୁଏ ତମ ଦୁଇ ଭାଇଙ୍କର ମାସକୁ ଦରମା ବୋଧେ ସେତିକି I said stop it! You stop it! Stop it, you! କଥା ଟେକି ଚାହିଁଲେ ବି ଆମ ଖାନଦାନର ଉଚ୍ଚତାକୁ ଦେଖେଇ ପାରିବନି Don't try to ask anyone! নচেত কিছু গোটা ইনসিডেন্ট ঘটতে যাইপারে କରିବ ତମେ ତମ ଔକାତ କେତେ ମୁଁ ସୁମନ ସମତ ରାୟ ସୁମନ ସମତ ରାୟ ମୁଁ ତମ ଭଉଣୀ ପରି ହଜାରେ ଲଗ୍ନକୁ କିଡନାପ୍ କରିଦେଇପାରେ নো রাস্কাল ଏ ପ୍ରୟାଗ ଜଗଦେବ ନିଆଁ ଝୁଲକୁ ଝୁଲେଇବାକୁ ଚେଷ୍ଟା କରନା ନହେଲେ ପରିସ୍ଥିତି ଭୟଙ୍କର ହେଇଯିବ ମାଇ ଡିୟର ଏ ସୁମା ଆରେ ତୁ କଣ ତ ମଣିଷ ପଡ଼ିଆକୁ ହରାଇ ବସେଇଲୁଣି କାହାକୁ ତୁ କଣ କହି ଯାଉଛୁ ଚାଲ ଘରକୁ ଚାଲ କହୁଛୁ ଠିଆ ହୁଅନ୍ତୁ ମାଉସୀ ଏ ବାହାଘର ହବ ମୋ ଭାଇ ଦେଇଥିବା ଅପମାନ ପାଇଁ ମୁଁ କାନ ଧରି ଭୁଲ ମାଗୁଛି ଆପଣ ଯାଆନ୍ତୁ ମାଉସୀ ଏ ବାହାଘରକୁ କେହି ବି ବନ୍ଦ କରିପାରିବେନି ତମେ ଯାଅ ଭାଇ ସୁମନକୁ ବରଣୀ କରି ଘରକୁ ନେଇଯାଅ ଚନ୍ଦ୍ର ଆଉ ଠିଆଇ ରହିଲ କାହିଁକି ସବୁ ମାନ ଅଭିମାନକୁ ଭୁଲି ବାହାଘର ବ୍ୟବସ୍ଥା କର ଯାଅ ଚନ୍ଦ୍ର ଆଉ ଡେରି କରନି ତମ ଜାଗାରେ ଯିଏ ବି ଥିଲେ ବାହାଘର କରିବାକୁ ମନା କରିଦେଇଥାନ୍ତା ହେଲେ ଆଜି ଯୋଉ ଘଟଣା ଘଟିଗଲା ସେସବୁକୁ ତମେ ଭୁଲି ଯାଅ ଚନ୍ଦ୍ର ଏଇସବୁ ଘଟଣା ଘଟିଲା କେବଳ ସେଇ ସୌଭାଗ୍ୟ ପାଇଁ ଏ ଚନ୍ଦ୍ର ସେସବୁ କଥାକୁ ଭୁଲି ଯାଇ ଶୀଘ୍ର ବାହାଘର କରିବାର ବ୍ୟବସ୍ଥା କର ଯାଅ ଚନ୍ଦ୍ର ଯାଅ ଆସ ସୁମନ